ལ་དྭགས་སི་གནས་ཚུལ་གཟིགས་མཁན་ལྷན་རྒྱས་ཚང་མ་ལ་འབྲུག་དང་སྐར་མ་45འི་གནས་ཚུལ་ལྷན་ན་ཡང་སྐྱར་དགའ་བསུ་ཞུ་ཡིན། དེ་རིང་གི་གནས་ཚུལ་གུན་དང་པོ་ང་པད་མ་གཡུ་སྒྲོན། ཚང་མའི་སང་སྔོན་ལ་གནས་ཚུལ་ཁག་ཆེ་གུན། ལ་དྭགས་ལ་དབུས་གཞུང་མངའ་སྡེའི་ཚད་ཐོབ་སྟེ་སྟིང་ནེ་དེ་རིང་དང་པོ་རང་Police Subordinate Services Recruitment Board འི་ཕྱོགས་ནེ་པུ་ལིས་ཀོན་སི་ཊེ་བལ་ལི་ཕི་ཡ་འབྲི་རྒྱུགས་གྲ་སྒྲིག་མཛད་དེ་ནོག། ལ་དྭགས་དབུས་གཞུང་མངའ་སྡེའི་ནགས་ཚོགས་དང་རིའི་སེམས་ཅན་ནི་ལས་ཁུངས་སི་དཔོན་པོ་ཆེན་མོས་དྲ་སེ་གཟིགས་སྐོར་མཛད་དེ་སྒམ་ཡུལ་པ་གུན་ནི་དཀའ་ལས་འདོད་དོན་གུན་གསན་ན་མཛད་དེ་ནོག། ཡང་ཡུལ་ལི་གཞན་ཁག་གུན་དང་ཙོགས་ལ་ལ་དྭགས་དབུས་གཞུང་མངའ་སྡེའི་ནང་རེཌ་ཀྲོས་སི་ཞག་རྩིས་མཛད་དེ་ནོག། ག་ས་ད་གནས་ཚུལ་གུན་ཞིབ་གསལ་དང་མཉམ་པོ། ལ་དྭགས་ལ་དབུས་གཞུང་མངའ་སྡེའི་ཚད་ཐོབ་སྟེ་སྟིང་ནེ་Police Subordinate Services Recruitment Board འི་ཕྱོགས་ནེ་དེ་རིང་ལ་དྭགས་པུ་ལིས་སི་ཡན་ལག་སོ་སོའི་ནང་ང་ཀོན་སི་ཊེ་བལ་ལི་གོ་གནས་213འི་ཕི་ཡ་འབྲི་རྒྱུགས་སོང་སྟེ་ནོག། འི་རེ་ལྟོས་པ་གུན་ལ་མར་ཆི་ཟླའི་ནང་ང་ཕི་ཟི་ཀལ་ཨེན་ཌུ་རེནས་ཊེསྚ་སོང་སྟེ་ཨིན་པིན། वो आपको जैसे कि कोशिश नहीं करना, पूरा सीसीटीवी लगा हर जगह से। अब पीछे मुड़ के देखो, लगा होगा सीसीटीवी। कैप्चर हो जाएगा, बाद में हम मॉनिटर करेंगे, उसके बाद वो डिस्क्वालिफिकेशन हो जाएगी। आज लद्दाख पुलिस कांस्टेबल के पोस्ट के लिए जो रिक्रूटमेंट प्रोसेस जो चल रही थी, उसका जो फाइनल स्टेज, यानी रिटन टेस्ट आज हो रही है। और लेह में, अभी हम लेह में हैं और लेह में करीब 1999 कैंडिडेट्स हैं। उसी तरह साइमल्टेनियसली यही exam written test जो है, करगिल में भी हो रही है, जहाँ पे 2816 कैंडिडेट्स हैं। तो ऑलमोस्ट जो अभी हमने अटेंडेंस ली, तीन चार एब्सेंटीज है, बाकी सारे कैंडिडेट्स हैं यहाँ पे। Objective type questions है, class 10th level का सवाल हमने पूछे हैं और फिलहाल सारा ठीक है। और इन्हीं में से इसके बाद जो है, फाइनल लिस्ट जो है इस एग्ज़ाम्स के बाद जो है रिटन टेस्ट और जो इससे पहले सेकंड स्टेज हुई थी जिसमें फिजिकल टेस्ट हुई थी, तो उसके मार्क्स को दोनों कंपाइल करके जो है इनका final result sheet कुछ ही दिनों में हम जल्दी निकालेंगे। ལ་དྭགས་དབུས་གཞུང་མངའ་སྡེའི་སྒམ་ཡུལ་ཡར་རྒྱས་སི་ངེས་སྟོན་པ་ཏཱ་ཧིར་ཧུ་སེན་ཟུབ་དཱ་བི་སང་ཀུར་རྫོང་ཁག་གི་གཟིགས་སྐོར་མཛད་དེ་བི་ཌི་ཨོའི་ཡིག་ཚང་སོ་མ་འགོ་འཛུགས་རྟེན་འབྲེལ་མཛད་དེ་ནོག། ཡང་ཨེས་ཨེས་ཇི་ཚོགས་པའི་ལྡན་ནི་བཟོ་གུན་ལ་གཟིགས་རྟོག་ལེན་ན་མཛད་དེ་ནོག། གཟིགས་སྐོར་རིང་ལ་ཁོང་དང་མཉམ་པོ་ACD Executive Engineer གུལ་ཛར་ཧུ་སེན་མུན་ཤི། ཏེཧ་སིལ་དར་ཀ་ནིས་ཕ་ཏི་མ་དང་གཞན་འབྲེལ་ཡོད་དཔོན་པོ་གུན་བཞུགས་སེ་ཡོད་པིན་ཞུ་དུག། དྲ་སི་ཝར་མེ་མོ་རི་ཡལ་དེ་ཚན་པ་གི་ཞུ། དེ་ཀ་པུ་ར་ཨིན་ཌི་ཡན་ཊུ་རིསྚ་ཡོང་ནོག་པ། 40,000 फुट कितने को बेच करके फिर हम फैसला करके फिर मटेरियल, ये तो है। དེ་རིང་ཡུལ་ལི་གཞན་ཁག་གུན་དང་ཙོགས་ལ་ལེ་ནང་རེཌ་ཀྲོས་ཌེ་རྩིས་མཛད་དེ་ནོག། ལེ་བུ་མོ་གུན་ནི་འཛིན་གྲྭ་12པའི་སློབ་གྲྭ་ཁང་ངི་ནང་ང་རེཌ་ཀྲོས་སོ་སའི་ཊི་ཕྱོགས་ནེ་ཆང་དང་ཐ་མག་གི་རྒྱབ་འགལ་ལི་སྒོ་རྒྱན་ནི་ཀ་སྒྲིག་རིམ་ཞིག་གི་གྲ་སྒྲིག་མཛད་དེ་ནོག། འི་དུས་རྫོང་དཔོན་གཞོན་པ་བསོད་ནམས་ཆོས་འབྱོར་སྐུ་ནོར་གཙོས་ཚུལ་ལ་ཐུགས་ས་མཛད་དེ་ནོག། དེ་ན་ཙོགས་ལ་དེ་རིང་ལེ་སྦྲག་ཁང་ངི་ལས་ཁུངས་སི་ཀ་ཁྲག་སྦྱིན་པ་བཏང་ཅེས་སི་སྒྲིག་རིམ་ཞིག་གང་གྲ་སྒྲིག་མཛད་དེ་ནོག། ལ་དྭགས་དབུས་གཞུང་མངའ་སྡེའི་ནགས་ཚོགས་དང་རིའི་སེམས་ཅན་ནི་ལས་ཁུངས་སི་དཔོན་པོ་ཆེན་མོ་ས་ཇད་མུꯐ་ཏི་དྲ་སེ་གཟིགས་སྐོར་མཛད་དེ་མི་མང་སི་དཀའ་ལས་འདོད་དོན་གུན་གསན་ན་མཛད་དེ་ནོག། འི་དུས་སྒམ་ཡུལ་ལི་འཐུས་མི་གུན་ནི་ནགས་ཚོགས་ལས་ཁུངས་སི་དཔོན་པོའི་མཚན་ནི་ཀ་ཞུ་ཤོག་ཅིག་ཕུལ་ཏེ་དྲེན་མོ་སྲུང་སྐྱོབ་མཛད་ཅེས་དྲེན་མོའི་བྱས་ཏེ་དུད་འགྲོ་སྒོ་ཕྱུགས་གུན་ལ་གནོད་སྐྱོན་བཏང་མཁན་གུན་ལ་ཐུགས་ཁང་སལ་ཅེས་ཐད་དེ་འདོད་དོན་སྣ་ཚོགས་ཤིག་ཞུ་བ་མཛད་དོ། ལ་དྭགས་སི་གཏེར་རྙིང་གུན་སྲུང་སྐྱོབ་མཛད་ཅེས་སི་ཁག་ཅིག་གི་ཚུལ་ལ་བ་སྒོ་སྒམ་ཡུལ་ལི་ནང་ང་ཡོད་མཁན་མཆོད་རྟེན་རྙིང་པ་གུན་ལ་ཞིག་གསོས་ཕུལ་ལེན་ཅིག་བཏང་ནོག། འི་མཆོད་རྟེན་རྙིང་པ་གུན་ལ་ཞིག་གསོས་ཕུལ་ཅེས་ལ་ལ་ག་ཆུར་པོ་ནེ་དགེ་སློང་ངི་སྦྱིན་བདག་མཛད་དེ་ཛ་འགོ་14གི་རོགས་མཛད་ཅེས་དང་སྒམ་ཡུལ་པ་གུན་ནི་ཧ་ལས་ཚུལ་ལ་རོགས་མཛད་དེ་ནི་ནོག། ལ་དྭགས་སི་མེམ་བར་པར་ལི་མེན་ཊ་འཇམ་དབྱངས་ཚེ་རིང་རྣམ་རྒྱལ་ལས་ལ་དྭགས་སི་གཏེར་རྙིང་གུན་སྲུང་སྐྱོབ་མཛད་ཅེས་སི་ནང་ང་བ་སྒོ་སྒམ་ཡུལ་པ་གུན་ནི་ཁག་ཆེན་མོ་བསྣམས་སེ་ཡོད་མཁན་བོ་བསྟོད་ད་མཛད་དོ། ཕྱག་ལས་མཛད་ཅེས་སི་ནང་ང་ཛ་འོ་11ཞུས་ཏེ་ཁོང་ཚོགས་པ་མ་ཤེད་ཅན་ཅིག་ནང་རྒྱལ་ལ་འདུག། ཛ་འོ་11ང་བུད་ཀ་ནེ་ལོ་མང་པོ་ཞིག་ནེ་ཕར་ལ་ཤེས་སིན། ཁོང་ངི་ཁམས་བདེ་གང་ནད་པ་མ་མང་པོ་ཕྱག་ལས་མཛད་དད། དེའོ་མན་པ་དག་ས་བ་སྒོའི་ཡུལ་ལི་དེ་ནེ་འགོ་པ་གཙོས་པའི་ཡུལ་ལི་མི་གུན་ཡང་དེ་ནེ་འི་བོའི་ནང་ང་ང་ཏང་སྐལ་ལ་སྐྱོད་དེ་དེ་ནེ་འི་བོའི་ནང་ང་ཞལ་འདེབས་པའི་ཚུལ་ལ་རོགས་མཛད་དེ་ཕྱག་ལས་སི་ཚུལ་ལ་རོགས་མཛད་དེ་མ་འི་བོའི་ནང་ཞབས་ཏོག་རྒྱལ་ལ་འགྲོ་ང་མཛད་འདུག། དེ་མ་ཚད་དད་ལྡན་སྦྱིན་བདག་ཕོ་མོ་མང་པོ་ཞིག་གི་ལམ་ནེ་འགྲུལ་མཁན་གུན་ནི་འི་བོའི་ནང་ང་ ང་ཏང་ཨི་ཀ་པེན་སལ་ཅེས་སི་ཐོག་ག་ཨིན་འགྲོ་ཡ་ཨིན་ན་ཅ་ལག་དགོས་འཛོམས་ཅི་ཡོད་ཏེ་ཙོགས་མང་པོ་ཞིག་ཡང་ཁོང་ངི་ཞལ་འདེབས་སལ་ལ་མཛད་ཏོག། ངས་མདོར་བསྡུས་ཏེ་ཨི་ཙོགས་སེ་ཕྱག་ལས་བཟང་པོ་མཛད་མཁན་ཚང་མ་ལ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཅེས་ཨིན། ཡང་ཨི་ཙོགས་སེ་ཕྱག་ལས་མཛད་མཁན་གུན་ན་ང་ཏང་སྤྱི་ཚོགས་སི་ནང་ང་གདོང་བསྟོད་གཅིག་པོ་མན་པ་ལ་སྙིང་ངི་མཐིལ་ནེ་བསྟོད་དགོས་ཤེས་ནང་ཡང་ཡུལ་གུན་ནི་ནང་སྤེ་ར་བོར་དགོས་ཤེས་སི་སྤེ་བཟང་པོ་ཞིག་མཐོང་། ངས་རེ་བ་ཅོ་ཨིན་ཨིན་ན་བོ་སྤེ་ར་བོར་ཏེ་ལ་དྭགས་སི་ཡུལ་མང་པོའི་ནང་ང་ཏེ་ནེ་ཨི་བོའི་ལད་མོ་ཅོ་ཅེས་ནང་ཡང་ང་ཏང་རྟེན་རྙིང་གུན་ཉམས་གསོ་ཅོ་ཅེས་ནང་ཏེ་ནེ་ཉམས་མ་བཅུག་ག་ང་ཏང་བརྟན་པོ་བོར་ཅེས་ནང་ང་ཏི་ཕ་མེས་སི་ལོ་རྒྱུས་གུན་མི་རབས་ནེ་མི་རབས་ང་ཏང་ལྟ་ཅེས་སི་སྐབས་བཟང་པོ་ཤར་ཨིན། ཨིན་ན་ནང་མཉམ་པོ་དག་ས་ཨི་ཀ་ཕྱག་ལས་མཛད་མཁན་ཚང་མ་ལ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཅེས། ཧེ་མིས་དགོན་པ་ནཱ་རོ་པ་ཕེ་ལོ་ཤིབ་དང་ཡང་འབྲུག་པ་ཨེ་སོ་སི་ཨེ་ཤན་ཚང་ཀའི་ཟུང་འབྲེལ་ལ་གྲ་སྒྲིག་མཛད་དེ་དེ་རིང་སྐྱབས་རྗེ་ཐུགས་སྲས་རིན་པོ་ཆེ་དབུ་བཞུགས་སི་ནང་ང་སྒོ་ལྕང་ལག་བཙུགས་བཙུགས་ཅེས་སི་ལས་འགུལ་ཞིག་ཧྲུལ་ཏེ་ནོག། ཨེ་ཏུས་ཞལ་འཛོམས་སྐྱོད་དེ་ཡོད་མཁན་མི་མང་གུན་ནེ་བསྡོམས་ལག་བཙུགས་3000ཙམ་བཙུགས་ག་མཛད་དེ་ནོག། ཡང་སྐྱབས་མགོན་རྒྱལ་དབང་འབྲུག་པ་རིན་པོ་ཆེ་མཆོག་གི་སྐུ་ཚེ་ཞབས་པད་བརྟན་ཅེས་སི་སྨོན་ལམ་ཞུ་བ་མཛད་དེ་ནོག། District Legal Services Authority ལེ་ཕྱོགས་ནེ་ཨི་ནལ་ཟླའི་ཚེས་4ནེ་ཕར་ལ་རྫོང་ངི་ཁྲིམས་ཁུངས་སི་ནང་ང་པྲི་ལོག་ཨ་དཱ་ལད་གྲ་སྒྲིག་མཛད་དེ་ཨིན་ནོག། ཡང་མེ་ཟླའི་ཚེས་14ཞག་ག་ནེ་ཤ་ནལ་ལོག་ཨ་དཱ་ལད་གྲ་སྒྲིག་མཛད་དེ་ལས་ཁག་སོ་སོའི་ནང་ང་མི་མང་སི་ཤག་སོ་སོའི་ཀ་ཐག་བཅད་སལ་ཅེས་ཨིན་ནོག། ཀ་ས་ཏའི་པར་བི་ན་མཚམས་ཆུང་ངུ་ཞིག་གཟིགས་ས་མཛད། ས་བུ་ཐང་ཀ་ཡོད་ཁན་ནི་ལེ་མོ་ཌརན་སྐུལ་ལི་ནང་ང་ཕི་ཟི་ཀལ་ཨེ་ཇུ་ཀེ་ཤན་ཊི་ཅར་རི་ཕིའ་བི་པི་ཨེཌ་མཛད་ཁན་རེ་ལྟོས་པའི་དགོས་འཛོམས་ཡོད་དེ་ནོག། ཐུགས་འདོད་ཡོད་ཁན་རེ་ལྟོས་པ་གུན་ནི་རང་རང་ངི་སྐྱེན་ཇུས་དང་ཉམ་པོ་བི་པི་ཨེཌ་རི་ལག་ཁྱེར་དང་གཞན་ནང་ལག་ཁྱེར་གུན་བསྣམས་ཏེ་ཕྱི་ཟླ་མེ་ཚེས་10ཚུགས་པ་ཨིན་ན་སློབ་གྲྭའི་ཡིག་ཚང་ང་འཕྲོད་བཅུག་ག་མཛད་དགོས་ཞུ་དུག། Food and Craft Institute, Institute of Hotel Management ཏེ་སོ་ན་སེ་ཀ་ཧོ་ཊེལ་མེ་ནེཇ་མེནཊ་ཏེ་ནང་ང་ལོ་གཅིག་དང་ཕེད་དེ་ཌིབ་ལོ་མ་ཀོརས་སི་ཕིའ་སྦྱོང་བརྡར་སལ་ཅེས་ཨིན་ནོག། འི་ཌིབ་ལོ་མ་ཀོརས་གུན་ནི་ཐོག་food production, food and beverages service, front office operation དང་ཧའུས་ཀི་པིང་གུན་ནི་ནང་ང་རེ་ལྟོས་པ་གུན་འཛིན་གྲྭ་12པ་ཐོན་ཁན་ཡོང་དགོས། SC ST དང་ཊུ་རི་ཛམ་དང་ཧོས་པི་ཊ་ལི་ཊི་ཨིན་ཌས་ཊྲི་ནེ་སྤོན་སར་རེ་ལྟོས་པ་གུན་ནི་ལོ་ཚད་30ཚུགས་པ་ཡོད་ནང་འགྲིག་ཏེ་ནོག་ཞུ་དུག། ཀོརས་གུན་ནི་ནང་ང་སིཊ་20་20ཡོད་དེ་ནོག། སྙན་ཞུ་ཕུལ་ཅེས་སི་རྟིང་མཇུག་གི་ཚེས་གྲངས་ཕྱི་ཟླ་མེ་ཚེས་20ཚང་ང་ཇིབ་སལ་ལེ་ཌི་ཝེ་ལོབ་མེནཊ་ཨོ་ཐོ་རི་ཊི་ཅིཕ་ཨེག་ཛེ་ཀིའུ་ཊིབ་ཨོ་ཕི་སར་ཡིག་ཚང་ཡ་མོ་བཱའིལ་ནམ་བར་9906047485ཡ་ 946918833ཀ་ནེ་ཐུགས་རྒྱུས་སལ། མུ་ནི་སི་པལ་ཀ་མི་ཊི་ལེ་དང་པོ་ལུ་ཤན་ཀོན་ཊྲོལ་བོརཌ་གཉིས་ཀོའི་ཟུང་འབྲེལ་ལ་མདང་ལེ་ཁྲོམ་སི་ཚོང་ཁང་དང་ཟ་ཁང་གུན་ནི་ནང་ང་ཧུན་མེད་ལ་ལོང་ཅེས་སི་ལས་འགུལ་ཞིག་ཧྲུལ་ཏེ་ནོག། ཨེ་ཏུས་ཚོང་ཁང་སོ་སོའི་ཀ་ནེ་ལན་གཅིག་མ་ནེ་བཀོལ་མི་ཐུབ་ཅེས་སི་ཤོག་དྲིལ་དེ་རིགས་ཀི་ལོ་80བཟུམས་ཏེ་ནོག། ཡང་ཁྲིམས་འགལ་ཅོ་ཁན་གུན་ནི་ཀ་ནེ་སྒོར་མོ་50000ཆད་པའི་ཚུལ་ལ་ལེན་ཏེ་ནོག། ཨིན་ན་ཏུས་ལ་གཞུང་རྩིས་གྲ་སྒྲིག་པའི་ཕྱོགས་ནེ་མི་མང་གུན་ལ་སིང་གལ་ཡུས་པ་ལ་སི་ཊིག་ཡང་ན་ལན་གཅིག་མ་ནེ་བཀོལ་མི་ཉན་ཅེས་སི་ཤོག་དྲིལ་དེ་རིགས་མི་བཀོལ་ཅེས་ལ་ཞུ་བ་ཕུལ་ལ་མཛད་དེ་ནོག། ཀྲི་ཤི་བི་གྱཱན་ཀེན་དྲ་ཀར་གིལ་དང་རྫོང་ངི་ཤིང་ཏོག་བད་ཀེད་ལས་ཁུངས་གཉིས་ཀའི་ཟུང་འབྲེལ་ལ་གོ་མ་ཀར་གིལ་ལི་ནང་ང་ཞག་གཅིག་གི་ཧ་གོ་སྤེལ་ཅེས་སི་སྒྲིག་རིམ་ཞིག་གི་གྲ་སྒྲིག་མཛད་དེ་ནོག། ཨེ་ཏུས་KVK དཔོན་པོ་ཌོག་ཊར་མོ་ཧམ་མད་མེ་ཧྡི་ཨ་ཁོན་ནི་སོ་ནམ་པ་གུན་ལ་སྟན་ཇི་ཅན་ནི་ཞིང་བད་མཛད་ཅེས་དང་བྲའུན་ཊེལ་མོཐ་ཟེར་ཁན་ནི་འབུ་ཚིག་གི་བཞག་སྟེ་ཅུ་ལི་ཀུ་ཤུ་གུན་ལ་གནོད་སྐྱོན་བཏང་ངིན་ཡོད་ཁན་དང་ཏེ་གུན་ནི་ཀ་ནེ་འགོག་ཐབས་གུན་ནི་སྐོར་ལ་ཤད་ད་མཛད་དེ་ནོག། ལ་དྭགས་སི་པར་ལི་མེན་ཊི་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ་ཏེ་ཡ་སྒམ་ཡུལ་ལ་སྐྱོད་དེ་ལ་དྭགས་རང་སྐྱོང་ཚོགས་པའི་འཛིན་སྐྱོང་ཟུར་པ་དང་ཏི་མོ་སྒང་ས་གནས་སི་སྤྱི་འཐུས་བསོད་ནམས་རྡོ་རྗེའི་ནང་ཚང་དང་ནང་མི་གུན་དང་ཐུག་ག་མཛད་དེ་སེམས་གསོ་བཅུག་ག་མཛད་དེ་ནོག། ཡང་སྐུ་གཤེགས་བསོད་ནམས་རྡོ་རྗེས་ལ་དྭགས་སི་སྤྱི་ཚོགས་སི་ཕིའ་ཞབས་ཏོག་ཞུ་ཁན་གུན་དྲན་ན་མཛད་དེ་ནོག། ཏེ་ན་ཙོགས་ལ་བྷ་ར་ཏི་ཡ་ཇ་ན་ཏཱ་པར་ཊི་ལེ་ཡན་ལག་གི་ཁྲི་པ་བཀྲ་ཤིས་རྒྱལ་མཚན་མཁའ་ཆུ་གཞོན་ནུའི་ཡན་ལག་གི་ཁྲི་པ་འཕྲིན་ལས་ནོར་བུ་སྡེ་དཔོན་ཟུར་པ་རྒྱལ་པོའི་དབང་རྒྱལ་དང་བུད་མེད་ཡན་ལག་གི་ཁྲི་པ་ཚེ་དབང་སྒྲོལ་མ་གཙོས་པའི་ལས་ཚན་པ་ཚང་མའི་ཕྱོགས་ནེ་ལ་དྭགས་རང་སྐྱོང་ཚོགས་པའི་འཛིན་སྐྱོང་ཟུར་པ་དང་ཏི་མོ་སྒང་ས་གནས་སི་སྤྱི་འཐུས་བསོད་ནམས་རྡོ་རྗེ་གྲོངས་ཤེས་པའི་ཀ་ཐུགས་བརྩེ་སྐྱོ་མོ་མངོན་བརྗོད་མཛད་དོ། དེ་ན་ཙོགས་ལ་ལ་དྭགས་ཊེ་རི་ཊོ་རི་ཡལ་ཀོང་རེས་ཀ་མི་ཊིའི་ཁྲི་པ་ངག་དབང་རིག་འཛིན་ཇོ་ར། རྫོང་ངི་ཀོང་རེས་ཀ་མི་ཊིའི་ཁྲི་པ་རིག་འཛིན་རྣམ་རྒྱལ། ཊེ་རི་ཊོ་རི་ཡལ་ཀོང་རེས་ཀ་མི་ཊིའི་བུ་མོའི་ཡན་ལག་གི་ཁྲི་པ་བསྟན་འཛིན་སྒྲོལ་དཀར། ཀོང་རེས་སི་གཞོན་ནུའི་ཡན་ལག་གི་ཁྲི་པ་དོན་གྲུབ་ནོར་བུ། བུ་མོའི་ཡན་ལག་གི་ཁྲི་པ་ཡེ་ཤེས་ལྷ་མོ་དང་སྤྱི་འཐུས་ཟུར་པ་གུ་ལམ་སའི་དིན་གུན་ནེ་ཀོང་རེས་སི་འགོ་སྐྱོང་དང་རང་སྐྱོང་ཚོགས་པའི་འཛིན་སྐྱོང་ཟུར་པ་བསོད་ནམས་རྡོ་རྗེ་གྲོངས་ཤེས་པའི་ཀ་ཐུགས་བརྩེ་མངོན་བརྗོད་མཛད་དོག། ཡང་ཁོང་ངི་གོ་ས་སོ་སོའི་ཀ་བཞུགས་ཏེ་ལ་དྭགས་སི་མི་མང་གུན་ནི་ཕིའ་ཞབས་ཏོག་ཞུ་མཁན་གུན་དྲན་ན་མཛད་དེ་ནོག། ཨིན་ན་ཙོགས་ལ་ཨན་ཇུ་མན་ཨི་མ་མི་ཡ་ལེ་ཁྲི་པ་ཨ་ཤ་རཕ་ཨ་ལི་བར་ཅར་གཙོས་པའི་ལས་ཚན་པ་ཚང་མའི་ཕྱོགས་ནེ་སྐུ་གཤེགས་བསོད་ནམས་རྡོ་རྗེ་ཧུན་མེད་ལ་གྲོངས་ཤེས་པའི་ཀ་ཐུགས་བརྩེ་མངོན་བརྗོད་མཛད་དེ་ནོག། དེ་ན་ཙོགས་ལ་བར་ཨེ་སོ་སི་ཨེ་ཤན་ནི་ཁྲི་པ་མོ་ཧམ་མད་ཤ་ཕི་ལ་སུར་གཙོས་པའི་ཨེག་ཛི་ཀིའུ་ཊིབ་འཐུས་མི་ཚང་མའི་ཕྱོགས་ནེ་ཨེཌ་ཝོ་ཀེཊ་བསོད་ནམས་རྡོ་རྗེ་གྲོངས་ཤེས་པའི་ཀ་ཐུགས་བརྩེ་མངོན་བརྗོད་མཛད་དེ་ནོག། Advocate Sonam Dorje Council. We, the member of the bar, heads and administrative staff, staff members, petition writers, express our deep sorrow and mourn on the sad demise of Advocate Sonam Dorje Council, ACC Leh. In the untimely death of Advocate Sonam Dorje, the legal fraternity has not only lost a competent lawyer and a legal luminary. ཀ་ས་ཏ་ཡི་པར་བེ་ན་ཡང་སྐྱར་མཚམས་ཆུན་ཅིག་གཟིགས་ས་མཛད། CBSE དང་ཉམ་པོ་ཨ་ཕི་ལི་ཨེ་ཊེཌ་ཡོད་ཁན་མ་ཧཱ་བོ་དྷི་རེ་སི་ཌེན་ཤལ་སི་ནི་ཡར་སེ་ཀེན་ཌ་རི་སི་ཀུལ་ལི་ནང་ང་2022-23སེ་ཤན་ནི་ཕིའ་འཛིན་གྲྭ་11པའི་ཨར་ཊས་དང་ཀོ་མརས་སི་ནང་ང་ཨེཌ་མི་ཤན་འགོ་འཛུགས་སོང་སྟེ་ནོག། ཞིབ་གསལ་མོ་བཱའིལ་ནམ་བར་9622999852 9906250203 ཀ་ནེ་ཐུགས་རྒྱུས་ས། ཨ་ཧ། ཅི་ཡུལ་བདེ་མོའི་ཀ་སླེབས་སེ་ནེ་ང་ཏང་གཉིས་ཀ་ད། བདེ་མོ་ད་ཅི་ཡང་འདུག་པ་ག་རེ། ཁྱིམ་ས་གུན་ང་ཏི་ལག་ག་ཁྱོང་ན་ད། ཡ་ནོ་ནོ། ད་བཟོ་སེ་སྟིང་ན་ཤུ་གུ་ང་ཅི་ལག་ག་ཁྱོང་ཧེ། ཧའི། ད་ཁོ་ཚོགས་པོ་ལྟོ་སང་ཡ། ཐད་ས་རན་ས་ཕང་ཆེད་ང་ཏང་གཉིས་ཀ་བོར་རེ་ནང་། ཁོར་ཡུག་གི་ཅང་ཚ་ན་འདུག་མི་ནུག། མདང་དེ་རིང་ད་ཀྲུ་རེ་སང་མང་པོ་སླེབས་ཨིན་འདུག་ཡ། སླེབས་ཨིན་འདུག་གོ་ན། ཨིན་ད་ཨིན་ན་ཀྲུ་རེས་པ་ཁ་ཅིག་ཨིན་པ་ཡ། ཁྱིམ་ས་སྐང་འགྲུལ་ལེད། མགྱོགས་ཧེ། ཁ་ཅིག་ད་བསམ་པ་ཅན་འགྲིག་ཡང་འདུག། ཁྱིམ་ས་ང་ཏི་ལག་ཁྱོང་ལེ་ཨ་རེ། འདུག་ད་ཅི་ག་ཏོ་བསམ་པ་ཅན། ཁོར་ཡུག་གཙང་མ་བོར་ར་མཛད། ཁྱིམ་ས་ཁྱིམ་སའི་སྣོད་དེ་ནང་ང་ཕང་ང་མཛད། ལ་དྭགས་སི་པར་ལི་མེན་ཊི་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ་ལི་དབུ་བཞུགས་སི་ནང་ང་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན། BJP གླེ་ཡན་ལག་གི་ཁྲི་པ་བཀྲ་ཤིས་རྒྱལ་མཚན་ཁ་ཆུ། འཛིན་སྐྱོང་བཀྲ་ཤིས་རྣམ་རྒྱལ་ཡག་ཟི། བསྟན་འཛིན་ཆོས་འཕེལ་དང་གླེ་གོང་མ་མན་ཌལ་ལི་ཁྲི་པ་རིག་འཛིན་ཆུ་བི། BJP གླེ་ཡན་ལག་གི་བུ་མོའི་མན་ཌལ་ལི་ཁྲི་པ་ཚེ་རིང་སྒྲོལ་མ་གུན་ཅང་སྤེ་ནང་ང་མི་མང་སི་དཀའ་ལས་སྟོན་ས་གུན་ནི་སྐོར་ལ་ཚོགས་པ་ཞིག་ཚོགས་ཏེ་ནོག། འི་དུས་ཅང་སྤ་གོང་མ་ནེ་ནང་ཚང་30ཙམ་BJP སྡེ་ནང་ང་ཐུས་ས་མཛད་དེ་ནོག། ཡང་BJP གླེ་ཡན་ལག་གི་ཁྲི་པ་བཀྲ་ཤིས་རྒྱལ་མཚན་ཁ་ཆུ་འི་སྡེ་ནང་ང་སོ་མ་ཐུས་ཁན་འཐུས་མི་གུན་ལ་དགའ་བསུ་ཞུ་བ་མཛད་དེ་ནོག། BJP གླེ་ཡན་ལག་གི་ཁྲི་པ་བཀྲ་ཤིས་རྒྱལ་མཚན་ཁ་ཆུའི་དབུ་བཞུགས་སི་ནང་ང་ཉོ་མ་མན་ཌལ་ལི་ཝར་ཀིང་ཀ་མི་ཊི་འཐུས་མི་གུན་ནི་ཚོགས་པ་ཞིག་ཚོགས་ཏེ་ནོག། ཚོགས་པའི་ནང་ང་ས་གནས་སི་སྤྱི་འཐུས་ཡེ་ཤེས་དཔལ་བཟང་། BJP གླེ་ཡན་ལག་གི་ཁྲི་པ་གཞོན་པ་རིག་འཛིན་རྡོ་རྗེ། དྲུང་སྤྱི་རིན་ཆེན་བ་ཇར། བུ་མོའི་ཡན་ལག་གི་ཁྲི་པ་ཚེ་རིང་སྒྲོལ་མ་དང་སྡེ་ལ་སན་པ་གུན་ཐུས་ས་མཛད་དེ་ནོག། ཡང་ཉོ་མ་རྫོང་ཁག་གི་སྒམ་ཡུལ་སོ་སོའི་དཀའ་ལས་སྟོན་ས་གུན་ནི་སྐོར་ལ་གྲོས་བསྡུར་མཛད་དེ་ནོག། འི་དུས་ཉོ་མ་ནི་དར་རོང་གོ་ཚ་ག་དང་མུད་སྒམ་ཡུལ་པ་གུན་BJP སྡེ་ནང་ང་ཐུས་ས་མཛད་དེ་ནོག། BJP ནུབ་ར་ཡན་ལག་གི་ཁྲི་པ་བསྟན་འཛིན་དགེ་ལེགས་ཀྱི་དབུ་བཞུགས་སི་ནང་ང་སྡེ་ཨེག་ཛི་ཀིའུ་ཊིབ་འཐུས་མི་གུན་ནི་ཚོགས་པ་ཞིག་ཚོགས་ཏེ་ནུབ་ར་ཡུལ་ལྗོངས་ལ་རྫོང་སོ་སོའི་ཚད་སལ་ཅེས། ལས་ཁུངས་སོ་སོའི་ནང་ང་གོ་གནས་སྟོང་པ་ཡོད་ཁན་གུན་སྐང་ཅེས་ལ་རི་ཀྲུཊ་མེནཊ་ནི་བཀའ་ཁྱབ་སྤེལ་ཅེས། ལིང་གུ་ཤིང་འཆར་གཞིའི་ནང་ལོགས་ཀ་འུད་མ་རུ་ལག་གཞུང་དང་འབོག་དང་ངི་ནང་ང་ཟམ་པ་གསར་བཞེངས་ངི་ལས་གཞི་གུན་མགྱོགས་པ་འགོ་འཛུགས་མཛད་ཅེས་དང་ཨུ་རན་འཆར་གཞི་དང་འབྲེལ་ཏེ་དོར་རྩ་གུན་སེལ་ཅེས་ཐད་དེ་དོན་ཚན་སོ་སོའི་ཀ་གྲོས་བསྡུར་མཛད་དེ་ནོག། ཚོགས་པའི་ནང་ང་ཧུན་དར་དང་རྒྱ་གར་ས་གནས་སི་སྤྱི་འཐུས་གུན་ནང་ཐུས་ས་མཛད་དེ་ནོག། རྒྱལ་ས་ནིའུ་ལྡི་ལི་ནང་ང་CPSFI National Athletic Championship འགྲུལ་ལིན་ཡོད་ཁན་བོ་དང་མཛད་སྒོ་ཞིག་དང་མཉམ་པོ་ཐོན་ཏེ་ནོག། འི་ཅེམ་པི་ཡན་ཤིབ་ནང་ང་ལ་དྭགས་པ་རྩལ་པ་གུན་དང་པོ་རང་ཁག་ལེན་ཏེ་རྩལ་དྲག་པོ་སྟན་ཏེ་ནོག། འི་འགྲན་བསྡུར་རི་ནང་ང་ལ་དྭགས་པ་རྩལ་པ་ཨ་ཤཱན་ཨ་ལི་ལོང་ཇམ་པའི་ནང་ང་གསེར་རི་རྟགས་མ། རྩལ་པ་འཆི་མེད་ཨང་མེ་ཤོཊ་པུཊ་རི་ནང་ང་གསེར་རི་རྟགས་མ་དང་རྩལ་པ་བསྟན་འཛིན་ལེགས་འཕེལ་ལི་མི་ཊར་200འི་བང་བསྡུར་རི་ནང་ང་དངུལ་ལི་རྟགས་མ་ལེན་ཏེ་ནོག། Hassan Ali from gold medal in the long jump in the F38 category for men. Give them a good hand, ladies and gentlemen. They are the winners of the long jump. Thank you, Mister. Also the president of the Delhi CP Sports Welfare Trust. ཀ་གནས་ཚུལ་ཁག་ཆེ་ཀུན་ཡང་ལན་ཅིག། ལ་དྭགས་ལ་དབུས་གཞུང་མངའ་སྡེའི་ཚད་ཐོབ་སྟེ་སྟིང་ནེ་དེ་རིང་དང་པོ་རང་ Police Subordinate Services Recruitment Board འི་ཕྱོགས་ནེ་པུ་ལིས་ཀོན་སི་ཊེ་བལ་ལི་ཕིའ་འབྲི་རྒྱུགས་གྲ་སྒྲིག་མཛད་དེ་ནོག། ལ་དྭགས་དབུས་གཞུང་མངའ་སྡེའི་ནགས་ཚོགས་དང་རིའི་སེམས་ཅན་ནི་ལས་ཁུངས་སི་དཔོན་པོ་འཆི་མེད་དྲ་སེ་གཟིགས་སྐོར་མཛད་དེ་སྒམ་ཡུལ་པ་གུན་ནི་དཀའ་ལས་འདོད་དོན་གུན་གསན་ན་མཛད་དེ་ནོག། ཡང་ཡུལ་ལི་གཞན་ཁག་གུན་དང་ཙོགས་ལ་ལ་དྭགས་དབུས་གཞུང་མངའ་སྡེའི་ནང་རེཌ་ཀྲོས་སི་ཞག་རྩི་མཛད་དེ་ནོག། ཨིན་ན་གུན་དང་པོ་དེ་རིང་གནས་ཚུལ་ཐོན། ཇུ་ལེ།